မင်္ဂလာပါဝိဇ္ဇာ channel မှာကျေးဇူးပါတယ် channel လေးကိုလည်း subscribe လုပ်ထားပေးပါခင်ဗျာမိတ်ဆွေများခင်ဗျာခုနှစ်နှစ်သားသမီးများအတွက်တစ်နှစ်စာအခမဲ့ဟောကိန်းများကိုစတင်လိုက်ပါပြီမိတ်ဆွေတို့ဤမွေးနေ့နှင့်အသက်ကိန်းများမပါဝင်သေးပါကစောင့်မျှော်အားပေးကြဖို့အတိပေးလိုပါတယ်တစ်နှစ်စာဟောစရံနားထောင်နီးအသက်ယူပုံမှာ20နှစ်ပြည့်ပြီလင်20တနှစ်ဟုယူပါတနှစ်စာဟောကိန်းဟုဆိုတော့လေတင်ဤမွေးနေ့မရောက်မီဟောကိန်းတစ်ခုတင်ဤမွေးနေ့ရောက်ပြီးနောက်ဟောကိန်းတစ်ခုကိုနားထောင်ရပါလိမ့်မည်ဥပမာတင်ဒီယခုအချိန်တွင်အသက်20နှစ်ထဲတွင်ရောက်ရှိနေပါကမွေးနေ့မတိုင်ခင်အသက်20နှစ်အတွက်ဟောစရံမွေးနေ့ကျော်ပါကအသက်20တနှစ်အတွက်ဟောစရံကိုနားထောင်ရပါမည်2023 April လမှ2024 April လအထိတမစ်စာဟောစရံနှင့်ရေဒီယာများဤတက်ရောက်ခြင်းသည်ဂျာတာပရိသာသမီများအသက်6 14 22 30 38 46 54 62 80နှစ်အတွက်တည်တံ့ဖြစ်ပါသည်အင်္ဂါတက်ရောက်ခြင်းသည်လောကီစည်းဝါးပြက်ကိုယ်ကျင့်တရားကောင်းဖျားဖက်လာသောနေမီအစိုးကာလကိုစတင်ကြော်ဖြတ်လာသောကာလဖြစ်သည်အင်္ဂါကြိုဤစိတ်ပိုင်းဆိုင်ရာထိခိုက်စေတတ်သောအကြောင်းများကိုကြိုတင်သိရှိထားကနောက်ဆက်တွဲဖြစ်ပေါ်မည့်ဆိုးကျိုးပေးရန်များမှလွတ်ကင်းမည်ဤကာလ၌တာဝဲကျင်နှင့်မိသားစုအတွင်စိတ်ဝမ်းကွဲပြားမှုစတင်လာခြင်းစကြင်ရန်ပြုမှုမလိုလားအပ်သည့်အနောက်ချက်များထပ်တလဲလဲကြုံတွေ့လာခြင်းအထက်လူကဖိအောက်လူကတော်လန်သောကိစ္စများပေါ်ပေါက်လာခြင်းလုပ်ငန်းရည်မှန်းချက်များအဆင်မပြေဖြစ်လာခြင်းထိခိုက်ဒဏ်ရာရရှိခြင်းမခံကျင်စိတ်တော်လန်စိတ်ဆော့ခွာလိုစိတ်ဖြစ်ပေါ်နေခြင်းတို့ကြောင့်ဤကာလ၌ဒေါသရှိထားရင်မှားတတ်ပါသည်အရာရာတွင်မေတ္တာစိတ်ဖြင့်တုံ့ပြန်နိုင်အောင်ကြိုးစားပါလေယခုနှစ်တွင်ယာရုတိုးခြင်းနာမည်ကောင်းရရှိခြင်းလူအများမှလေးစားချစ်ခင်ခြင်းလက်အောက်ငယ်သားများ၏အကူအညီရရှိခြင်းလူမျိုးကြားဘာသာခြားများ၏အကူအညီရရှိခြင်းနိုင်ငံရခြားကိစ္စရများအစဉ်ပြေခြင်းတမာတေဝနတ်ကောင်းမဆခြင်းစသည်တို့ကြုံတွေ့နိုင်ပါသည်စနေသားသမီးများစနေနံအမိရှင်များစနေနံတထဒတနာပစ္စည်းများနှင့်ပတ်သက်၍ကောင်းကျိုးပေးနိုင်ပါသည်ရောင်ရောင်ဝယ်ဝယ်ဝင်ဝင်ထွက်ထွက်အကျိုးခံစား권ရှိနိုင်ပါသည်ယခုနှစ်တွင်ပညာရေးနှင့်ပတ်သက်၍၎င်းမိတ်ဆွေအပေါင်းအသင်းနှင့်ပတ်သက်၍၎င်းဆရာသမားနှင့်ပတ်သက်၍၎င်းအမျိုးသမီးများနှင့်ပတ်သက်၍၎င်းကြာသာပရိသသမီးများကြာသာပရိနံအမိရှင်များကြာသာပရိနံပဖဗပမပစ္စည်းများနှင့်ပတ်သက်၍၎င်းစိတ်တော့ကမကင်းဖြစ်ရခြင်းစိတ်အနှောက်အယှက်ဖြစ်ရခြင်းအခက်အခဲအနှဲငယ်ကြုံတွေ့နိုင်ခြင်းစသည်တို့ကြုံတွေ့ပြီးမှသာလျှင်အလေလက်တန်အားဖြင့်ကောင်းကျိုးပေးနိုင်ပါသည်ယခုနှစ်တွင်ရှင်တိဝလိဝင်ခြင်းရွှေတဲ့ပစ္စည်းများဝင်ရင်းထွက်ခြင်းတာသမီရရှိခြင်းလူဝင်လူထွက်ရှိခြင်းဗုဒ္ဓဟူးနံရရလာဝပစ္စည်းများဝင်ရင်းထွက်ခြင်းဗုဒ္ဓဟူးတာသမီများဗုဒ္ဓဟူးနံအမိရှင်များဗုဒ္ဓဟူးနံရရလာဝပစ္စည်းများနှင့်ပတ်သက်၍ဝင်ရင်းထွက်ခြင်းစားသီးတို့နှင့်ပတ်သက်၍အခက်အခဲဟန့်တာရှိခြင်းပြဿနာပူးတွဲပါလာတတ်ခြင်းအပြစ်အနာစာမကင်းခြင်းရှိပါလိမ့်မည်ယခုနှစ်တွင်အလုံးမရှိ၍ဘာလို့ရဘာကံရမှမသိဖြစ်နေခြင်းအလုံးမရနာခံရခြင်းအလုံး၌အပျက်စီးချိုရင်းကျက်များခြင်းအလုံးသိရှာဖွေလိုခြင်းအလုံး၌ပြဿနာပေါ်ပြီးလျင်ယာရုတက်တက်ခြင်းအလုံးသိရရှိခြင်းစသည့်အခြေအနေတို့ကြုံတွေ့နိုင်ပါသည်တနင်္ဂနွေသားသမီးများတနင်္ဂနွေနံအမိရှင်များတနင်္ဂနွေနံအာဣဥေဩပစ္စည်းများနှင့်ပတ်သက်၍ကောင်းကျိုးမပေးခြင်းကြုံနိုင်ပါသည်ယခုနှစ်တွင်
ตั้งใจเนี่ยมันมีอะไรเป็นเนี่ยจะเป็นอะไรมาดีทุกอย่างอีกาละด้วยมันมีอะไรเป็นเนี่ยคือตัวอย่างจริงคือตัวว่าก็เส้นเปียจริงสิ่งเหล่านี้ตั้งใจตามที่มีตั้งใจเนี่ยมีเสียมีไม่มีด้วยมันมีอะไรเป็นการอยู่เป็นอะไรมาดีตั้งใจเนี่ยถ้าหากพิสิมีมาเทียบไปเวลาจริงมันมีอะไรเป็นเนี่ย กางยูเป็นสีวาเลมีอยากคุณได้ดูตั้งแต่ละนั้นมีเนี่ยพัตตาวีอาจารย์เจย์สิโตกายาวาเลมีทุกอย่างอีกาละนี้เวจีเข้าเขมีสีเลมีอาจารย์เย่เส้นแบบพี่เลมีการเนี่ยพัตตาโตพิจารณาจงดูได้ดีตัววัดนั้นอาจารย์เต็นได้ดีตัววัดทั้งตัวเปิดทางตัวกูไปเวจีมีอะไรเปลี่ยนเลยเยี่ยสิยัง แค่เคลมีตั้งแต่ละตอนมีมีตั้งแต่ละมีเสียมีเนี่ยปัตตาวีมาจากขณะผู้เป็นตัวก้าวยาวระดีตั้งแต่ละนั้นก้าข้ากเก่งก้าพิสิมีซาดิโรเนปัตตาวีมาจากขณะผู้เป็นตัวก้ายาวสิเลมียาวยาวเววเววเววทั่วทั่วกางจูขันรากุ้งมาสีวาตั้งแต่ละนี้มาเยจิโตกิสัยมีตั้งแต่สาวยาปะก้า เสียงแบบพี่พี่ตาดียาคุณได้ดูเอ็งอาเนี่ยมาเทียบแบบเป็นการอยู่ปีตาดีทุกเจ้าอีกาละมามาเทียบแบบเป็นเสียงจามูยาสีมีอเมียอีอเทนจีเลียจามูขันยาเลมีสับพี่สีมีอะไรมันมีอะไรเป็นเนี่ยเวลาได้ดีทุกตัวเวลามาก็เก่าบาดีเอ็งอาเนี่ยซาซาเสียงเนี่ยพี่สีมี มันมีอะไรไหมมาเทียบแบบนี้เวลาได้บาดีเอ็งอาตาตุมีมีเอ็งอาเนี่ยมีเสียมีมันมีอะไรแบบนี้กางอยู่ปีว่าเลยมีเอ็งอาเตยอยู่เยรียาปวดหัวปวดกวาดปีเสวะเสวะนั่นเสียเลี้ยปีสิโยบะมีตาโตโยบะปวดเอาตาปีใจหนาวนั่นยุ่งสาวมาตีกันมาคุยลบะมวยเดียวเองอุบลสาวมา ตั้งแต่ลูกสาวอันนั้นเป็นนั่นงาวันนี่แต่จีวาจีมีมาจากคณะกระโดดว่ามือไม่ได้ตัวเองลูกว่าแต่ก็กลัวเนี่ยมือเลวว่าเสนอเก่าจะได้ไว้ตัวเองลูกว่าช่วยเอ๋พี่เอ๋ไปจากคณะลูกว่าอาจารย์สีเอาเบียร์เอ็งพยายามไปมุ่งทว่าตัวแต่จะไม่เที่ยงกันลูกพี่ไปที่ปีตนาว่าพี่เพียงส่งวิสาวะ อย่าอย่าเสียงเบียร์มวยเล่นนั่นเนี่ยกูนายมาเสนาอีกเว้ยเป็นเอ็งพยายามเนื้อทำไมกันหรือวะมวยปั้นตะกูเปียบะคุยจาจีวะเนื้อผู้กันเจ้าเปียหรือวะอยากคุยมีมีอย่างนี้ตัวอัตตัวเองกูดูปัตตัวเยรียมีผิวโลกเปียจีอาพีอสูรีเปียเปียบีอากาวมวยยาสีขันตายาวาเลยมีทุกอย่างมีมีตัดสันตุย พิลล์สาวยาจ้าวอีหัวกันยาดีไม่เสียดีไม่ถูกกันยาดอไม่ซาตามหาบุอามีนามาจูซาเกนีอัตเตกินการตัวบ้านนี้มีราสุปาวินจีเชนิมยาบมูดีวีเก้าเนี่ยโซจีอันเนี่ยมีกว่าชาวาเลมีวิชาเชนิกู subscribe ลงยีอัตเตมยาบูสาวมีนาสินปีจ้าวคนนี้ตัดวีอาลูเบกินยังกว่าเจ้ามาเชนาจ้าวจี